གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་གཟིགས་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་བ་ཀུན། ཇམ་མུ་ཁ་ཆུལ་དང་ལ་དྭགས་སི་ཁྲིམས་ཁང་ཆེན་མོའི་ཁྲིམས་དཔོན་བཀྲ་ཤིས་རབ་བརྟན་ནི་མ་ཧཱ་བོ་དྷི་རྒན་གསོ་ཁང་ང་གཟིགས་སྐོར་མཛད་དེ་རྒན་གསོ་ཁང་ནང་བཞུགས་ཏེ་ཡོད་མཁན་ཀུན་དང་མཉམ་པོ་མཇལ་འཕྲད་མཛད་དེ་ནོག། མི་མང་ཀུན་འདེམས་བསྐོའི་ནང་ང་རྒྱ་ཆེན་མོའི་ལྡན་ནི་ཀ་ཐུ་ཞུགས་ཅེས་སི་དམིགས་གཞི་དང་མཉམ་པོ་འདེམས་བསྐོའི་སྐོར་རི་ལས་ཁུངས་སི་ཕྱོགས་ནས་སྒྲིག་རིམ་སྣ་ཚོགས་ཤིག་ཧྲུལ་ལེན་ཅིག་བཏང་ནོག། ཡང་ཀར་གིལ་ལི་ ARO པོས་ཊལ་ལི་སྡེ་ཞིག་གི་ཤར་ཅེ་སྒམ་ཡུལ་ལི་པོས་ཊལ་འོས་ཤོག་སལ་མཁན་ཅིག་ཅིག་གི་འོས་ཤོག་ལེན་ན་མཛད་དེ་ནོག། ཀ་ས་ཏ་ན་སུ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ཇམ་མུ་ཁ་ཆུལ་དང་ལ་དྭགས་སི་ཁྲིམས་ཁང་ཆེན་མོའི་ཁྲིམས་དཔོན་བཀྲ་ཤིས་རབ་བརྟན་ནི་ཁོང་རང་ངི་ལ་དྭགས་སི་ཞག་གསུམ་མི་གཟིགས་སྐོར་རི་སྟིང་མཇུག་གི་ཞག་ག་དེ་རིང་མ་ཧཱ་བོ་དྷི་རྒན་གསོ་ཁང་ངི་གཟིགས་སྐོར་མཛད་དེ་འི་རྒན་གསོ་ཁང་ནང་བཞུགས་ཏེ་ཡོད་མཁན་ཀུན་དང་མཉམ་པོ་གདན་ས་ལི་ཕྱོགས་ནས་མཇལ་འཕྲད་དེ་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ཨིན་ནོག། འི་སྐབས་ཁྲིམས་དཔོན་ལ་མ་ཧཱ་བོ་དྷི་གཙུག་ག་མཛད་མཁན་དགེ་སློང་སངྒ་སེ་ན་དང་གཞན་ལས་བྱེད་པ་ཀུན་ནི་དགའ་བསུ་རྒྱས་པ་ཞུ་མཛད་དེ་ནོག། འི་སྐབས་ལ་དྭགས་ལི་གལ་སར་བིས་ཨོ་ཐོ་རི་ཊི་དྲུང་ཆེ་དཔལ་ལྡན་བཟང་མོ། གདན་ས་ལི་དྲུང་ཆེ་ཕུན་ཚོགས་དབང་མོ། མུན་སིབ་ནུབ་ར་འཆི་མེད་གཡུལ་རྒྱལ། Deputy Chief Legal and Defence Counsellor ཉི་མ་བསྟན་འཛིན། པེ་ནལ་ལོ་ཡརས་དང་པེ་ར་ལི་གལ་བོ་ལན་ཊི་ཡརས་ཀུན་བཞུགས་ཏེ་ཡོད་པིན། ང་སོ་ཤལ་མི་ཌི་ཡ་ནང་མཐོང་འདུག། རྒན་ལེ་མ་བི་ཟི། ལ་དྭགས་གཅིག་པོ་མན། རྒྱ་གར་གཅིག་པོ་མན། པུ་ར་འཛམ་བུ་གླིང་ངི་ནང་ཨི་ཙམ་ཕྱག་ལས་གང་སན་མི་མང་སི་ཕན་ཐོགས་སི་ཕི་ཡ་ཅའི་ཕྲུ་གུ་ཨིན་འགྲོ། ཅའི་རྒན་པོ་རྒན་མོ་རྒད་པོ་རྒན་མོ་ཨིན་འགྲོ། ཡ་མེ་ཌི་ཊེ་ཤན་ནི་ཚོགས་ཨིན་འགྲོ། ཅི་ཚང་མའི་ནང་ཞབས་ཏོག་ཞུ་ཡིན་ཞིག་ཡོད་དེ་ནོག། མང་ལུགས་སི་ནང་ང་མི་མང་ཀུན་མང་ངེ་སང་མང་ང་ཁག་ཐུ་ཞུགས་ཅེས་སི་དམིགས་གཞི་དང་མཉམ་པོ་དང་ལ་དྭགས་གཞུང་མངའ་སྡེ་ཅིཕ་ཨི་ལེག་ཊོ་རལ་ཨོ་ཕི་སར་ཡ་ཏེན་དར་མ་རལ་ཀར་རི་ཨེཌ་མིན་སི་ཊྲེ་ཊིབ་སེ་ཀེ་ཊ་རིས་ཀུན་དང་ཐུག་སྟེ་ལ་དྭགས་ཕོ་ཉ་དང་ལ་དྭགས་ཀར་གིལ་བསམ་མཛོད་མེག་ཟིན་ཀུན་སུའི་པི་ཊི་ཤར་དང་འདེམས་བསྐོའི་བེ་ཇེས་ཀུན་སྟ་ད་མཛད་དེ་ནོག། དེ་ན་ཙོགས་ལ་འདེམས་བསྐོའི་སྐོར་རི་དཔོན་པོ་ཆེན་མོ་ཡ་ཏེན་དར་མ་རལ་ཀར་རི་འོས་ཤོག་སལ་མཁན་ཀུན་ནི་སྒོ་སྒོ་བ་སྐྱོད་དེ་འོས་ཤོག་སལ་ཅེས་སི་ཕི་ཡ་མགྲོན་ཤོག་སལ་ཏེ་ནོག། Chief Electoral Officer ལ་དྭགས་ཀྱི་ཕྱོགས་ནས་ང་ཚོས་ཨི་ནི་ཤེ་ཊིབ་སོ་མེག་ལས་འགུལ་སོ་མེག་ཧྲུལ་ཐུར་ལེ། དེ་ན་ང་ཏང་བོ་ཊར་ཚང་མ་ང་ཏང་ Chief Electoral Officer ལ་དྭགས་ཀྱི་ཕྱོགས་ནས་མགྲོན་ཤོག་ང་ཏང་སྒོ་སྒོ་གི་ང་ཏང་ CO ཁོ་རང་སྐྱོད་དེ་ང་ཏང་དེ་རིང་ཨ་བེགས་ཀོ་ལོ་ནི་ནང་ང་ཏང་མི་མང་པོ་ཕུལ་པིན་ལེ། དེ་ནས་ཡུལ་ང་ཏང་བོ་ཊར་ང་ཏང་ནོར་མལ་ཨམ་མི་ཨམ་བོ་ཊར་ཀུན་ལ་ང་ཏང་བོ་ཊ་འཕང་བཅུག་ཅེས་སི་ཕི་ཡ་བོ་ཊ་སལ་བཅུག་ཅེས་སི་ཕི་ཡ་ང་ཚོས་སྐུལ་མེག་སྐུལ་ཏེ་ཡིན་ལེ། དེ་ནས་ཡུལ་ད་ལོ་སོ་མེག་བཅོས་ཏེ་ནོག། ང་ཏང་ཇེ་སེ་ང་ཏང་བག་སོན་བང་རི་ཀཱར་ཌ་སལ་ཅེས་མེད་ན་ལེ་མགྲོན་ཤོག། དེ་ན་ཙོགས་ལ་ང་ཚོས་ CO ཕྱོགས་ནས་ཀཱར་ཌ་བཅོས་ཏེ་དེ་ནས་དེ་ག་ང་ཏང་བོ་ཊར་ཁོ་རང་མིང་ཀུན་བྲིས་ཏེ་དེ་ནས་ཁོ་རང་ནི་ཁང་པའི་མདུན་ལ་སོང་སྟེ་སྒོའི་མདུན་ལ་ང་ཏང་ཨི་ཀ་ཀཱར་ཌ་ཀུན་སྐྱལ་ལེན་ཅེས་སང་དེ་རིང་ང་ཚོས་ཨི་ནི་ཤེ་ཊིབ་པོ་ཨ་བེགས་ཀོ་ལོ་ནི་ནས་ང་ཚོས་ཞུ་བཅོས་པིན་ལེ། ཀར་གིལ་ལི་ ARO པོས་ཊལ་ལི་སྡེ་ཞིག་བ་ཊ་ལིག་སེག་ཊར་རི་ས་མཚམས་སི་མདུན་ལ་ཡོད་མཁན་ཤར་ཅེ་སྒམ་ཡུལ་ལི་འོས་ཤོག་འཕང་མཁན་མར་ཡམ་མི་པོས་ཊལ་བོ་ཊ་འཕང་བཅུག་སྟེ་ཁྱོངས་ཏེ་ནོག། ལ་དྭགས་ཌེ་མོ་ཀྲེ་ཊིག་ཨ་ལའེ་ཡན་སི་ཨ་ཟཱད་རེ་ལྟོས་པ་ཧ་ཇི་ཧ་ནི་ཧྥ་ཇཱན་ནི་དེ་རིང་དྲ་སི་ནང་ང་འདེམས་བསྐོའི་ལས་འགུལ་ཧྲུལ་ལ་མཛད་དེ་ནོག། लेह और करगिल का नहीं है। ये इलेक्शन बुद्धिस्ट और मुस्लिम का नहीं है। ये इलेक्शन है हमारे वजूद का, माइनॉरिटीज के वजूद का, हमारे पहचान का। अगर हमें अपने वजूद को बचाना है, अपने वजूद पहचान को बचाना है, तो आप लोगों को 20 तारीख को हाजी हनीफा साहब के हक में वोट डाल के उनको कामयाब करना पड़ेगा। आप हाजी हनीफा जान साहब की शख्सियत को वोट नहीं करेंगे, आप अपने वजूद के लिए वोट करेंगे। ལེའི་ཁམས་བདེ་དཔོན་པོ་ཆེན་མོའི་ལས་ཁུངས་སི་ནང་ང་ཞག་གཉིས་སི National Program for Health Care of the Elderly སྦྱོང་བརྡར་ཞིག་ནར་སི་ཀུན་ནི་ཕིའ་གྲ་སྒྲིག་མཛད་དེ་ནོག། འི་སྐབས་སར་རྫོང་ངི་ཁམས་བདེ་དཔོན་པོ་ཌོག་ཊར་ཕར་ཧ་ན་ཨིག་བཱལ་དང་ཕི་ཟིའོ་ཐེ་ར་པིསྚ་ཟེ་ཨུལ་ས་ལེ་གུན་ནི་པྲེ་ཟེན་ཊེ་ཤན་བརྒྱུད་དེ་བརྗོད་གཞི་སོ་སོའི་ཀ་གསུང་བཤད་སལ་ཏེ་ནོག། གླེ་ཀྲི་ཀེཊ་ཨེ་ཀ་ཌེ་མི་ཕྱོགས་ནེ་གླེ་ནང་ང་ཕིའུ་ཅར་ཀྲི་ཀེཊ་ལིག་འགྲན་བསྡུར་གྲ་སྒྲིག་མཛད་དེ་ཡོད་དེ་ནོག། དེ་རིང་འགྲན་བསྡུར་དང་པོའི་ནང་ང་ཡུ་ནའི་ཊེཌ་ལྡུམ་རའི་ལ་མ་ཡུ་རི་ཁ་ནེ་རན་75་དང་མཉམ་པོ་རྒྱལ་ཁ་ལེན་ཏེ་ཨིན་ནོག། ཡང་འགྲན་བསྡུར་གཉིས་པའི་ནང་ང་ཤམ་བྲ་དར་སི་ཨ་ཅི་ན་ཐང་ངི་ཁ་ནེ་ཝི་ཀེཊ་8་དང་མཉམ་པོ་རྒྱལ་ཁ་ལེན་ཏེ་ནོག། འི་འགྲན་བསྡུར་རི་ཀོ་ཊར་ཕའི་ནལ་ལི་འགྲན་བསྡུར་གུན་མེ་ཚེས་22་ནེ་ཕར་ལ་རྩེ་ཅེས་ཨིན་ནོག་ཞུ་རུག། མདང་ཀོལ་ཀ་ཏའི་ནང་ང་མཛད་སྒོ་ཞིག་གི་སྐབས་གསུང་བཤད་སལ་ལེན་ཞིག་ཕྱིའི་བློན་ཁོངས་སི་བློན་པོ་ཨེས་ཇེ་ཤང་ཀར་རི་ཅ་བ་ཧར་པོར་ཊི་ཁ་ནེ་ཕན་ཐོགས་ཆེན་མོ་ཡོང་ཅེས་ཨིན་ནོག་མོལ་ལ་མཛད་ཏོག། ཡང་རྒྱ་གར་རི་གཟའ་ཟླ་བའི་ཞག་ག་ཅ་བ་ཧར་རི་ཨི་ར་ནི་ཡན་པོར་ཊི་དང་འབྲེལ་ཏེ་ལོ་10འི་ཆེད་དོན་ཞིག་གི་ཁ་ཕྱག་རྟགས་མཛད་དེ་ནོག། མདང་ནིའུ་ལྡི་ལི་ནང་ང་རྒྱ་གར་དང་UAE Joint Committee Consular Affairs སི་ཚོགས་ཐེངས་ལྔ་པ་ཚོགས་ཏེ་ནོག། ཕྱིའི་བློན་ཁོངས་སི་ཕྱོགས་ནེ་བཤད་ད་མཛད་མཁན་ནང་བཞིན་ཕྱོགས་གཉིས་ཀ་ནེ་མཛའ་འབྲེལ་ལ་པ་གུན་ནི་སྐོར་ཐེ་ཏེ་དོན་ས་སྣ་ཚོགས་སི་ཁ་གསུང་གྲོས་རྒྱས་པ་གསུངས་ཏེ་ནོག། Indian Air Force སི་ BHISBM Cube Mobile སྨན་ཁང་ངི་བརྟག་དཔྱད་མཛད་དེ་ནོག། གཙོ་གཞུང་ངི་ཁམས་བདེ་སྐོར་རི་བློན་པོ་མན་སུཁ་མན་ཌ་ཝི་ཡ་བཤད་ད་མཛད་མཁན་ནང་བཞིན་འི་སྨན་ཁང་བོ་བརྒྱུད་དེ་དུས་སྐབས་ཟུར་པའི་ནང་ང་ཕན་ཐོགས་ཆེན་མོ་ལེབ་ཅེས་ཨིན་ནོག་མོལ་ལ་མཛད་ཏོག། ཡུལ་ལི་ནང་ང་འདེམས་བསྐོའི་ལས་འགུལ་གུན་ཤུགས་ཅན་དང་མཉམ་པོ་འགྲུལ་ལིན་ཞིག་བཏང་ཡོད་དེ་ནོག། དེ་རིང་ནང་བློན་ཨ་མིད་ཤའི་ཝེསྟ་བེང་གལ་ལི་ཧུག་ལི་ནང་ང་འདེམས་བསྐོའི་ལས་འགུལ་ལི་སྐབས་མི་མང་ཚོགས་པ་ཞིག་ག་གསུང་བཤད་སལ་ལ་མཛད། भाइयों बहनों, बांग्लादेश से जो हिंदू, बौद्ध, सिख, जैन शरणार्थी आए हैं, उसको नागरिकता देनी चाहिए या नहीं देनी चाहिए? अरे जोर से बोलो, देनी चाहिए या नहीं देनी चाहिए? ये ममता दीदी विरोध करती है। उनको घुसपैठिए पसंद है, रेड कारपेट बिछाती है, रोहिंग्या को नागरिकता देती है, मगर हिंदू, बौद्ध, सिख, जैन उनको नहीं देती। मैं आज कहकर जाता हूं ममता दीदी को, आप और आपका भतीजा जितना जोर है इतना लगा दो, हम एक एक शरणार्थी को नागरिकता देकर भारत का नागरिक बनाएंगे। ཨིན་ན་ཙོགས་ལ་ཀོང་གྲེས་སི་འགོ་སྐྱོང་ར་ཧུལ་གྷན་དྷི་ཨོ་ཌི་ཤའི་ནང་ང་འདེམས་བསྐོའི་མི་མང་ཚོགས་པ་ཞིག་ག་གསུང་བཤད་སལ་ལ་མཛད། भाइयों और बहनों, बीजेपी के बड़े बड़े नेताओं ने बयान दिया कि अगर हम जीतेंगे, हम रिजर्वेशन को खत्म कर देंगे। जो अंबेडकर जी ने, गांधी जी ने, जवाहरलाल नेहरू जी ने दलितों को, आदिवासियों को, पिछड़ों को रिजर्वेशन का औजार दिया था, हथियार दिया था, उस हथियार को, उस औजार को भी ये छीनना चाहते हैं। पूरे पब्लिक सेक्टर को इन्होंने पूंजीपतियों को बेच दिया। सारा का सारा काम इन्होंने 22 अरबपतियों के लिए किया। भाइयों और बहनों, 16 लाख करोड़ रुपए इन्होंने 22 लोगों का कर्जा माफ किया है। 16 लाख करोड़ रुपए मतलब अगर आप 24 साल का मनरेगा का पैसा, 24 साल का मनरेगा का पैसा इन्होंने 22 लोगों को दिया है। སྟིང་མཇུག་པའི་ཁ་གནས་ཚུལ་ཁག་ཆ་གུན་ཡང་ལན་ཅིག། ཇམ་མུ་ཀ་ཤམིར་དང་ལ་དྭགས་སི་ཁྲིམས་ཁང་ཆེན་མོའི་ཁྲིམས་དཔོན་བཀྲ་ཤིས་རབ་བརྟན་ནི་མ་ཧཱ་བོ་དྷི་རྒན་གསོ་ཁང་ངི་གཟིགས་སྐོར་མཛད་དེ་རྒན་གསོ་ཁང་ནང་བཞུགས་སེ་ཡོད་མཁན་གུན་དང་མཉམ་པོ་ཞལ་འཕྲད་མཛད་དེ་ནོག། མི་མང་གུན་འདེམས་བསྐོའི་ནང་རྒྱ་ཆེན་མོའི་ལྡན་ནེ་ཁ་ཐུག་བཅུག་ཅེས་སི་དམིགས་གཞི་དང་མཉམ་པོ་འདེམས་བསྐོའི་སྐོར་རི་ལས་ཁུངས་སི་ཕྱོགས་ནེ་སྒྲིག་རིམ་སྣ་ཚོགས་ཤིག་ཧྲུལ་ལིན་ཅིག་བཏང་ནོག། ཡང་ཀར་གིལ་ལི་ARO པོས་ཊལ་ལི་སྡེ་ཞིག་གི་ཤར་ཅེ་སྒམ་ཡུལ་ལི་པོས་ཊལ་འོས་ཤོག་འཕང་མཁན་གཅིག་གཅིག་གི་འདེམས་ཤོག་ལེན་ཏེ་ནོག། ཨིན་ན་དང་མཉམ་པོ་གནས་ཚུལ་ཐོན། ཇུ་ལེ།